ܪܒܐ ܨܦܝܝ. Okay. ܡܢ ܩܕܡ ܫܪܚ ܠܚܘܪܙܢ، ܒܣܡܐ ܠܘܟ ܚܕܟܡܐ ܥܒܕܝܬܘܢ ܐܘܪܚܐ. ܥܒܕܚ ܐܘܪܚܐ ܩܐ ܥܕܢܐ ܕܩܒܠܚ ܒܫܝܢܐ ܙܘܓܐ ܕܩܪ̈ܝܒܐ ܘܩܪ̈ܝܒܬܐ ܘܡܠܟܐ ܘܡܠܟܬܢ، ܒܣܡܐ ܠܘܟ. ܟܢܫܐ ܒܪܝܟܐ، ܡܝܩܪ̈ܐ ܡܝܩܪ̈ܝܬܐ، ܐܪܚܢ ܝܕܝܕܐ، ܓܡܥܬ ܒܪܝܟܬܐ، ܒܚܕ ܠܒܐ ܪܘܝܚܐ ܘܒܦܬܘܬ̈ܐ ܒܘܪܣܡܐ ܟܠܢ ܗܕܪܢ ܠܐܟܐ ܩܕ ܫܪܟܚ ܘܚܕܚ ܘܦܨܚܚ ܓܘ ܕܐܗܐ ܡܙܠܬܐ ܕܚܘܒܐ، ܡܙܠܬܐ ܡܠܟܝܬܐ ܕܙܘܘܓܐ ܒܪܝܟܐ ܕܐܕܝܘܡ، ܐܗܐ ܙܘܓܢ ܫܦܝܪܐ ܕܟܠܘ ܘܚܬܢܐ ܒܬ ܗܘܝܢ ܥܠ ܟܘܪܣܝܐ ܕܡܠܟܘܬܐ. ܟܐܢܐ ܟܦܘܟܘܢ ܩܐ ܓܘܪܓ ܘܢܝܢܐ، ܡܠܟܐ ܘܡܠܟܬܢ، ܒܣܡܐ ܠܘܟܘܢ. ܪܒܐ ܒܚܕܝܐ ܝܘܚ ܡܝܩܪ̈ܐ ܡܝܩܪ̈ܝܬܐ، ܐܢܝ ܢܫܘܬ̈ܐ ܕܓܘܪܓ ܘܢܫܘܬ̈ܐ ܕܢܝܢܐ ܘܚܙܡܢ̈ܐ ܘܚܒܪ̈ܘܬܐ ܕܝܢܐ ܥܡܢ ܠܐܟܐ، ܟܠܘܟܘܢ ܫܪܝܟܘܬܘܢ ܥܡܢ ܒܫܡܐ ܕܐܒܗ̈ܬܐ ܕܚܬܢܐ ܐܠܝܣ، ܗܠܒܬ ܒܢܝ̈ ܒܝܬܘܬܐ ܕܟܠܘ ܘܚܬܢܐ، ܐܚܘܢܐ ܡܝܩܪܐ ܐܠܝܣ ܪܙܩܘ، ܝܘܢܝܐ ܪܘܝܠ، ܘܐܕܘܪ ܝܘܚܢܐ، ܢܘܠ ܕܘܝܕ، ܩܒܘܠܐ ܝܢܐ ܒܫܝܢܐ ܩܐ ܟܠܘܟܘܢ ܡܘܚܒ̈ܢ. ܪܒܐ ܒܚܕܝܐ ܝܢܐ ܐܕܝܘܡ ܕܐܗܐ ܪܡܫܐ ܕܝܢܐ ܒܚܙܝܐ ܦܪܨܘܦܘܟܘܢ ܚܠܝܐ ܫܪܘܟܐ ܓܘ ܕܚܠܘܠܐ ܕܒܪܘܢܝܗܝ ܘܒܪܬܝܗܝ، ܐܘ ܕܝܠܗ ܥܙܝܙܐ ܓܘܪܓ ܘܢܝܢܐ. ܟܠܘܟܘܢ ܒܫܝܢܐ ܝܬܘܢ ܐܬܝܐ ܡܘܚܒ̈ܢ، ܐܝܬܠܢ ܐܝܩܪܐ ܒܝܘܟܘܢ، ܘܪܒܐ ܒܚܕܝܐ ܝܘܚ ܩܕ ܟܠܚ ܐܕܝܘܡ ܥܠ ܕܐܗܐ ܒܝܡܐ، ܩܒܠܚ ܠܘܟܘܢ ܟܠܘܟܘܢ ܒܫܝܢܐ. ܐܚܟܝ ܡܢ ܗܡܫܐ ܥܝܕܐܝܬ ܝܠܗ ܡܘܚܒ̈ܢ، ܡܢ ܩܕܡ ܫܪܚ ܠܗ ܚܕܘܬܐ ܕܝܢ، ܒܚܕܝܐ ܝܘܢ ܐܕܝܘܡ ܒܬ ܗܘܐ ܥܡܘܟܘܢ ܟܠ ܥܒܘܕ̈ܐ ܕܫܪܘܟܐ ܝܢܐ ܥܡܘܟܘܢ، ܦܪܝܫܐܝܬ ܐܕܝܘܡ ܒܚܕܝܐ ܝܘܢ ܡܕܥܝܢ ܩܐ ܕܝܘܟܘܢ، ܒܬ ܗܘܝܐ ܥܡܘܟܘܢ ܙܡܪܬܐ ܚܒܝܒܬܐ، ܩܠܐ ܡܗܢܝܢܐ. ܟܐܢܐ ܟܦܘܟܘܢ ܩܐ ܣܘܢܝܐ ܐܘܕܝܫܘ، ܒܣܡܐ ܠܘܟܘܢ. ܒܙܡܪ̈ܝܬܐ ܕܣܘܢܝܐ ܐܘܕܝܫܘ ܒܬ ܗܘܝܐ ܥܡܘܟܘܢ، ܐܝܬܠܢ ܝܠܕ̈ܐ ܕband، ܐܚܘܢܢ ܐܕܘܪ ܘܠܘܐܝ ܘܢܝܠ ܘܝܫܘ، ܐܢܝ ܝܢܐ ܟܠܗ ܗܕܡ̈ܐ ܕband ܒܬ ܗܘܝ ܥܡܘܟܘܢ. ܥܒܘܕ̈ܐ ܕܙܘܡ ܒܓܪܫܐ ܝܠܗ ܐܗܐ ܚܕܘܬܐ، ܐܚܘܢܐ ܡܝܩܪܐ ܓܘܪܓ ܒܪܝܟܐ ܒܓܪܫܐ ܝܠܗ ܫܟܠܐ ܠܐܝܩܪܐ ܕܟܠܘܟܘܢ، ܘܐܗܐ ܚܕܘܬܐ ܝܠܗ ܓܪܕܐ ܕinternet ܡܘܚܒ̈ܢ، ܡܕܥܝܬܘܢ ܩܐ ܪܚܡܘܟܘܢ ܚܙܡܢܘܟܘܢ WH Live Event، ܐܚܘܢܐ ܡܝܩܪܐ ܘܝܠܣܘܢ ܡܡܛܘܝܐ ܝܠܗ ܠܐܪܒܥܐ ܩܘܢܓܝ̈ܬܐ ܕܕܘܢܝܐ. MC ܕܐܗܐ ܪܡܫܐ ܐܢܐ ܫܡܫܐ ܓܝܡܣ ܬܐܘܡܐ ܡܘܚܒ̈ܢ، ܪܒܐ ܒܚܕܝܐ ܝܘܢ ܩܕ ܟܠܘ ܘܚܬܢܐ ܝܗܒܠܢ ܦܘܪܣܬ ܩܐ ܕܝܢ ܩܕ ܡܟܡܠܚ ܠܗ ܐܗܐ ܚܕܘܬܐ ܕܝܗ. أعزائي الحضور، مساء الخير. نرحب بكم، أهلا وسهلا فيكم في حفلة الزفاف. أحلى عروسين، وين صفقة هلاهل لجورج ونينا؟ ܟܐܢܐ ܟܦܘܟܘܢ. شكرا جزيلا لحضوركم أعزائي الحضور. ܡܝܩܪ̈ܐ ܡܝܩܪ̈ܝܬܐ، ܥܕܢܐ ܡܛܝܬܐ ܝܠܗ ܩܕ ܫܪܚ ܠܗ ܚܘܪܙܐ ܕܝܢ، ܒܬ ܛܠܒܚ ܡܝܩܪܘܬܘܟܘܢ ܟܠܘܟܘܢ ܗܘܝܬܘܢ ܗܙܪ ܩܕ ܫܪܚ ܠܗ ܡܙܠܬܐ ܕܝܢ. ܒܫܝܢܐ ܡܩܒܠܚ ܐܪܚܢ ܣܘܓܘܠܐ، ܒܢܬ̈ܐ ܘܚܡܬ̈ܐ، ܓܘܢܩ̈ܐ ܡܩܘܠܐ، ܡܠܟܐ ܕܝܘܢ̈ܐ ܓܘ ܟܠܗ ܚܠܘܠܐ، ܡܝܩܪ̈ܐ ܡܝܩܪ̈ܝܬܐ، ܐܪܚܢ ܝܕܝܕܐ، ܡܘܚܒܢ ܙܡܝܢܐ، ܒܡܛܝܐ ܝܠܗ ܥܕܢܐ ܩܕ ܫܪܚ ܠܗ ܐܗܐ ܡܙܠܬܐ ܕܚܘܒܐ، ܡܙܠܬܐ ܡܠܟܝܬܐ ܕܓܘܪܓ ܢܝܢܐ. ܒܬ ܐܡܪܚ ܒܪܒܝܐ ܘܒܪܒܝܬܐ، ܟܠܘܟܘܢ ܓܘܢܩ̈ܐ ܘܚܡܬ̈ܐ، ܡܪܡܘܢ ܓܘ ܗܘܐ ܝܠܚܝܬ̈ܐ ܩܕ ܩܒܠܚ ܐܢܝ ܓܘܢܩ̈ܐ ܘܚܡܬ̈ܐ ܕܝܢܐ ܣܘܩܠܐ ܒܓܘܠܐ ܕܚܘܡܠܐ، ܚܘܡܕܒܪܢܘܬܐ ܕܓܘܕܐ ܕܐܫܘܪ، ܐܚܘܢܢ ܓܓܘ ܘܫܒܐ ܟܦܐ. ܟܦܘܟܘܢ ܩܐ ܓܘܕܐ ܕܐܫܘܪ، ܓܓܘ ܘܫܒܐ، ܦܪܝܫܐܝܬ ܥܙܝܙܢ ܫܒܐ، ܝܘܒܠܐ ܕܓܘܪܐ ܕܐܕܝܘܡ ܒܡܛܝܐ ܝܠܗ 5 ܫܢ̈ܐ، ܗܘ ܟܠܦܬܗ ܡܕܘܢܐ. ܩܐ ܫܒܐ ܘܡܕܘܢܐ ܒܐܡܪܚ happy anniversary. ܡܣܩܠܗܘܢ ܐܗܐ ܪܡܫܐ ܓܘܕܐ ܕܐܫܘܪ، ܪܩܕܐ ܡܗܝܪܐ، ܓܓܘ ܘܫܒܐ ܘܟܠܝܗܝ ܥܠܝܡ̈ܐ ܘܥܠܝܡܬ̈ܐ. ܐܙܠܬܐ ܕܝܢ ܒܬ ܫܪܚ ܠܗ، ܐܝ ܕܝܠܗ ܩܒܠܬܐ ܒܫܝܢܐ ܙܘܓܐ ܕܩܪܝܒܐ ܘܩܪܝܒܝܬ̈ܐ. ܒܬ ܩܒܠܚ ܣܕܪܢ ܕܩܪܝܒܐ ܙܥܘܪ̈ܐ، ܐܢܝ ܕܝܢܐ ܩܪܝܒܢ page boy ܘflower girl. ܥܠ ܕܐܗܐ ܢܣܒܐ ܛܝܡܢܬܐ، ܬܝܡܘܢ ܟܠܢ ܒܚܕܕܐ، ܟܦܘܟܘܢ ܘܝܠܐ ܚܝܬܘܟܘܢ، ܩܕ ܩܒܠܚ ܩܪܝܒܢ ܙܥܘܪܐ ܩܕܡܝܐ، ܗܘ ܕܝܠܗ ܓܪܓܝܣ ܘܐܢܝܬܐ ܪܙܩܘ. ܟܦܐ! ܝܠܐ ܓܘ ܗܘܐ ܝܠܐ ܚܝܬܘܟܘܢ. ܝܠܐ. ܝܠܐ. ܓܘܢܩ̈ܢ ܥܙܝܙ̈ܐ ܘܡܢܗ ܚܡܬܐ، ܡܘܚܒ̈ܢ ܬܝܡܘܢ ܟܠܚ ܬܪܝ ܓܘܝܬܐ، ܡܪܡܘܢ ܓܘ ܗܘܐ ܥܠ ܝܠܐ ܚܝܬܐ، ܡܩܒܠܚ ܫܘܫܘܝܢܐ ܒܩܠܐ ܕܩܝܢܬܐ. ܡܛܝܠܗ ܥܕܢܐ ܡܘܚܒ̈ܢ ܚܕ ܐܝܩܪܐ ܪܒܐ ܓܘܪܐ، ܒܬ ܩܒܠܚ ܒܫܝܢܐ ܩܪܝܒܢ ܕܬܠܬܐ. ܐܗܐ ܩܪܝܒܐ ܡܗܝܪܐ ܗܘ ܕܝܠܗ، ܟܐܢܐ ܟܦܘܟܘܢ ܩܐ ܠܘܪܢܣ ܚܢܪܘ ܘܚܢܢ ܡܘܫܐ. ܟܦܐ! ܝܠܐ ܓܘ ܗܘܐ ܝܠܐ ܚܝܬܘܟܘܢ. ܗܠܐ ܗܠܐ ܗܠܐ. ܫܘܫܠܐ ܠܘܪܢܣ. ܝܠܐ ܚܝܬܐ ܓܘ ܗܘܐ ܩܐ ܠܘܪܢܣ. ܪܩܕܐ ܡܗܝܪܐ. ܓܢܒܪܐ ܡܗܝܪܐ. ܝܠܐ ܓܓܘ. ܝܠܐ. ܬܝܡܘܢ ܡܘܚܒ̈ܢ، ܬܝܡܘܢ ܕܩܪܚ ܩܪܝܒܐ ܬܪܝܢܐ، ܐܗܐ ܙܘܓܢ ܚܠܝܐ ܟܡܐ ܝܠܗ ܫܛܪܢܐ، ܙܡܪܘܢ ܠܗ ܓܘܢܩ̈ܐ ܘܟܠ ܚܙܡܢ̈ܐ، ܦܬܘܚܘܢ ܠܗ ܬܪܥܐ ܕܐܕܝܘܡ ܩܕ ܥܒܪܝ ܠܕܐܗܐ ܕܝܘܢܐ ܘܠܕܐܗܐ ܡܫܬܘܬܐ. ܡܝܩܪ̈ܐ ܡܝܩܪ̈ܝܬܐ، ܩܒܠܚ ܒܫܝܢܐ ܩܐ ܩܪܝܒܢ ܬܪܝܢܐ، ܟܠ ܐܝܩܪܐ ܘܟܠ ܚܕܘܬܐ ܗܘ ܕܝܠܗ، ܟܐܢܐ ܟܦܘܟܘܢ ܩܐ ܐܫܘܪ ܝܘܢܕܡ، ܟܠܘܕܝܐ ܥܙܝܙ. ܟܦܐ! ܝܠܐ ܓܘ ܗܘܐ، ܓܘ ܗܘܐ، ܝܠܐ ܚܝܬܘܟܘܢ. ܡܥܝܢܐ، ܥܙܝܙܐ ܐܫܘܪ، ܫܘܫܠܐ، ܟܘܕܝܐ. ܒܝܢܐ ܝܠܗ ܚܝܬܘܟܘܢ ܪܩܕܐ. ܐܗܝ ܗܘܐ ܥܙܝܙܐ ܡܝܩܪܐ ܐܫܘܪ، ܥܡ ܩܪܘܒܬܐ ܟܠܘܕܝܐ، ܣܕܪܐ ܬܪܝܢܐ ܡܘܚܒ̈ܢ، ܐܢܝ ܩܡ ܩܒܠܚ ܠܗܘܢ ܒܚܕ ܐܝܩܪܐ ܪܒܐ ܓܘܪܐ. ܥܠ ܕܐܗܐ ܢܣܒܬ ܡܘܚܒ̈ܝ ܒܬ ܐܡܪܚ ܒܙܡܪܐ ܘܪܩܕܐ ܟܠܢ ܩܒܠܚ ܠܗ، ܐܗܐ ܪܡܫܐ ܒܪܝܟܐ ܗܕܟܐ ܡܫܪܚ ܠܗ، ܥܠ ܒܝܡܐ ܕܡܠܟܐ ܟܠܢ ܡܡܛܚ ܠܗ. ܩܪܝܒܘܢ ܪܘܫܡܝܐ، ܬܝܡܘܢ ܟܝܕܚ ܠܗ ܡܘܚܒ̈ܢ. ܐܗܐ ܙܘܓܢ ܫܦܝܪܐ ܝܠܗ ܛܠܝܒܐ ܘܛܠܝܒܬܐ ܕܐܗܐ ܪܡܫܐ. ܩܒܠܘܢ ܒܫܝܢܐ ܥܡܝ، ܟܐܢܐ ܟܦܘܟܘܢ، ܩܐ ܐܠܒܪܘܢ ܣܒܐ، ܢܘܗܕܪܐ ܝܘܚܢܐ، ܟܦܐ! ܫܘܫܠܐ ܐܠܒܪܘܢ. ܝܠܐ ܓܘ ܗܘܐ، ܝܠܐ ܚܝܬܘܟܘܢ ܪܩܕܐ. ܫܘܫܠܐ ܥܙܝܙܐ ܐܠܒܪܘܢ، ܢܘܗܕܪܐ. ܝܠܐ ܚܝܬܘܟܘܢ. ܥܠ ܕܐܗܐ ܢܣܒܬ ܛܝܡܢܬܐ ܡܘܚܒ̈ܢ، ܒܡܛܝܐ ܝܠܗ ܥܕܢܐ ܕܟܠܢ ܒܣܦܪܐ ܝܘܚ ܥܠܘܗ، ܥܠ ܗܘܙܐ ܘܩܝܢܬܐ ܕܙܡܪܬܐ ܚܒܝܒܬܐ ܣܘܢܝܐ ܥܒܕܝܫܘܥ ܩܕ ܦܩܕܐ ܥܠ stage. ܘܒܬ ܐܡܪܚ ܩܐ ܡܠܟܐ ܘܡܠܟܬܐ، ܓܡܝܥܐ ܝܘܚ ܟܠܢ ܓܘ ܕܐܗܐ ܐܘܢܐ، ܚܕܝܐ ܘܦܨܝܚܐ ܒܥܕܢܐ، ܙܡܪܘܢ ܒܢܕܐ ܘܠܠܝܢܐ، ܚܠܘܠܐ ܕܓܘܪܓ ܝܟܢܐ. ܐܕܝܘܡ ܝܘܡܐ ܕܚܘܡܠܢܐ، ܟܠܐ ܣܥܬ ܕܗܝ ܥܕܢܐ، ܢܝܢܐ ܟܘܟܒܐ ܠܘܓܢܐ، ܡܛܐ ܠܗ ܙܘܓܢ ܫܕܪܢܐ. ܥܠ ܕܐܗܐ ܢܣܒܬ ܛܝܡܢܬܐ ܒܬ ܐܡܪܚ، ܟܠܝܡܘܢ ܒܪܒܝܐ ܠܠܝܢܐ ܙܡܪܐ، ܚܠܘܠܢ ܫܘܪܝܐ ܝܠܗ ܡܢ ܣܒܒ ܓܘܪܓ ܘܢܩܐ، ܡܢ ܬܠܬܡܪ ܒܓܘܪܐ. ܡܢ ܬܝܡܪ ܚܡܬܐ ܕܚܡܬܐ، ܩܐ ܢܝܢܐ ܐܕܝܘܡ ܒܓܘܪܐ. ܥܠ ܕܐܗܐ ܢܣܒܬ ܛܝܡܢܬܐ، ܓܘܢܩ̈ܐ ܘܚܡܬ̈ܐ ܓܘ ܗܘܐ، ܡܪܡܘܢ ܝܠܐ ܚܝܬܐ، ܟܐܢܐ ܝܠܐ ܚܝܬܘܟܘܢ، ܩܕ ܩܒܠܚ ܐܗܐ ܙܘܓܢ ܫܦܝܪܐ ܕܐܬܐ، ܙܘܓܐ ܕܚܘܒܐ ܒܣܝܪܐ ܝܠܗ ܒܡܠܟܐ ܘܡܠܟܬܐ. ܗܙܪܝܬܘܢ، ܟܦܘܟܘܢ ܩܐ ܟܠܘ ܚܬܢܐ، ܓܘܪܓ and ܢܝܢܐ ܝܘܚܢܐ، ܟܦܐ! ܣܘܪܐ ܘܚܡܬܐ، ܕܘ ܚܠܢ. ܝܐ ܐܝ. ܡܫܪܐ. ܚܝܠܢܐ، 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 ܚܝܠܢܐ. ܚܝܠܐ، ܗܘܣܐ، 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 ܝܠܐ. ܝܠܐ، ܚܝܬܐ ܓܘ ܗܘܐ. ܫܪܫܘܝܬܘܢ، ܚܝܘ ܓܢܘܟܘܢ. ܗܘܝ ܒܪܝܟܐ ܡܠܟܐ ܘܡܠܟܬܐ ܕܐܗܐ ܪܡܫܐ، ܐܠܗܐ ܒܪܟ ܠܗܘܢ، ܐܠܗܐ ܢܛܪ ܠܗܘܢ. ܪܒܐ ܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܒܚܙܝܐ ܦܪܨܘܦܘܟܘܢ ܚܠܝܐ. ܐܢܐ ܒܬ ܗܘܢ ܥܡܘܟܘܢ ܗܠ ܚܬܡܬܐ ܕܐܗܐ ܚܘܪܙܐ. ܒܗܝܒܝ ܝܘܢ ܡܥܒܪܚ ܚܕܐ ܥܕܢܐ ܒܣܝܡܬܐ ܟܠܢ ܡܥܘܕܠܐ، ܚܕ ܡܢܝܚܬܐ ܟܪܝܬܐ ܒܕܝܪܚ ܐܠܘܟܘܢ. ܗܘܝܬܘܢ ܒܣܝܡ̈ܐ. Thank you.